ໃຫ້ຍາຍເບິ່ງກ່ອນ. ໄດ້ພໍກິນຢູ່ໃນລາກປານະ. ພາກັນຫຼົງທາງຫຼົງຫຍັງພີ່ນ້ອງເອີຍ ຕາມພໍ່ນ້ອງເມຍມາຕຶກແຫ ລວມລົງຂັນຕຶກແຫ ຄືເຮົາຊິໄປຕຶກປີແລ້ວນີ້ລະ ແຕ່ວ່າບ້ານໃໝ່ພີ່ນ້ອງ. ນີ້ເປັນບ້ານອຸດົມໄຊ ບ້ານພໍ່ຄູ່ແຝດເນາະ. ບອຍເຮົາກໍເຄີຍມາຄັ້ງແລກ ຫຼົງທາງກັບຊີມອນ ມາຊີມອນສອງຄົນ ໂທແລ້ວໂທອີກ ຢູ່ໂງ່ຊ້າຍໂງ່ຂວາ ເພື່ອຊິມາຮອດ ມາແຕ່ເຫິງແລ້ວເດ້. ເຂົາເຈົ້າຈົນຕຶກແຫຼະ ຈົນຊິຂຶ້ນແລ້ວວ່າຈັກເນາະ. ໄປ ດຽວຊິພາໄປເບິ່ງພີ່ນ້ອງ ຄັ້ງແລກ. ອັນນີ້ເປັນໜອງໃໝ່ເຂົາເຈົ້າວ່າ. ໂອ້ຍ ຕາມພໍ່ນ້ອງເມຍມາ ພໍ່ນ້ອງເມຍຊວນແຕ່ວານນີ້ແຫຼະ ແຕ່ບອຍບໍ່ໄດ້ມາພ້ອມລາວ ຍາກວຽກ. ໂອ້ຍ ພີ່ນ້ອງ ເຮົາມາແຕ່ເຫິງແລ້ວ ຫາກໍຮອດ ໂງ່ເລີຍຫົນທາງເຂົາເຈົ້າໄປໄກເຕີບ ໂງ່ລົງມາອີກລອບສອງ ໂງ່ຂຶ້ນອີກລອບສາມ ລອບທີສີ່ຈັ່ງມາຮອດພີ້ພີ່ນ້ອງ ຢູ່ປ່າພີ້. ບໍ່ເຄີຍມາຈັກເທື່ອແໝ ຊີມອນກໍບໍ່ເຄີຍມາ ຊີມອນກໍມາແຕ່ຍິງນົກຊື່ໆ ບໍ່ໄດ້ຈັກຫຍັງອັນນີ້ນະ. ເວົ້າວ່າບ່ອນນັ້ນບ່ອນນີ້ຄືເພິ່ນນະ ພາໝູ່ຫຼົງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີຍາມສາຍໆພີ່ນ້ອງ ມາກັນສອງຄົນກັບຊີມອນ. ສະບາຍດີ. ຊິພາໄປເບິ່ງພໍ່ນ້ອງເມຍຕຶກແຫ ເຂົາເຈົ້າລົງຂັນກັນຈັກລາຄາເທົ່າໃດພີ່ນ້ອງ. ໜ້ອຍໜຶ່ງບໍ່ 300. ເອີ ຕອນແລກບອຍວ່າຊິມາພ້ອມພໍ່ນ້ອງເມຍ ພໍ່ນ້ອງເມຍຊວນມື້ວານນີ້ ແລະຕອນແລກວ່າຊິໄດ້ຂຶ້ນສົ່ງປ້າສະຫຼອຍເມືອວຽງ ກໍເລີຍວ່າບໍ່ໄດ້ມານຳລາວ. ບາດນີ້ກໍເລີຍມາສາຍ. ເຂົາຢູ່ຕະຝັ່ງແມ່ນບໍ່? ຈະລ້ຽວຢູ່ຕະຝັ່ງ ເນາະ ເນາະ. ດຽວຊິພາເບິ່ງບັນຍາກາດພີ່ນ້ອງ ຕຶກແຫລວມ. ເຂົາເຈົ້າເກັບນະ ດາງລະ 100 ຊີມອນວ່າ ແຫດາງໜຶ່ງລະ 100 ພີ່ນ້ອງ. ຄົນຫຼາຍເດ້ ແມ່ນພີ່ນ້ອງ ພວກເຈົ້າຕຶກ. ອໍ ໜອງບັກໃຫຍ່ໜຶ່ງເນາະ. ຄັ້ງແລກເດ້ພີ່ນ້ອງ ບອຍເຄີຍມານີ້ ຫາກະຊິເປັນເທື່ອແລກນີ້. ຊີມອນເຈົ້າຂອງບ້ານກໍຍັງບໍ່ຈັກ ບ້ານຄົນບ້ານອຸດົມໄຊ. ໜອງໃຫຍ່ເຕີບເນາະ ໃຫຍ່ແຮງອີ່ຫຼີໜອງ. ໂອ້ ຜູ້ພີ່ນ້ອງໜອງ ເບິ່ງລົດເຂົາເຈົ້າຈອດນະ ປາດ ແຈຫູລະປະດາ. ເບິ່ງລົດເຂົາເຈົ້າຈອດ ໄປ ໄປຫາຜູ້ສາວສີນາງຄັບ. ນີ້ ພຸ້ນນະກໍຢືນເທົ່າກັນນີ້. ເບິ່ງເຂົາເຈົ້າມານັ່ງຖ້າເອົາປາ ຖ້າປີ້ງປາ ຖ້າປົດປາໃນແຫ. ໜອງບໍ່ເລິກປານໃດເນາະ ພຽງແອວ. ຖ້າໜອງບໍ່ເລິກນີ້ແຮ່ງຕຶກງ່າຍພີ່ນ້ອງ. ໂອ້ ໃຜໄດ້ປາໃຫຍ່ເລີຍເນາະ. ໂອ້ ກັນລະຜູ້. ນ້ອຍເຂົາເຈົ້າກໍຕຶກ ຄົນເປັນຮ້ອຍພີ່ນ້ອງເອີຍ. ເນາະ ໄປຍ່າງໆ ເຮົາໄວໆ ບໍ່ທັນພໍ່ໃຫຍ່ສີລະ. ໂອ້ ໄດ້ຍິນສຽງພໍ່ໃຫຍ່ສີແລ້ວພີ່ນ້ອງ ສຽງດັງກວ່າໝູ່. ເບິ່ງບັນຍາກາດພີ່ນ້ອງເບິ່ງ ອໍ ຊິໃຫ້ເບິ່ງ ຜູ້ ປ້າ ເບິ່ງລົດຈອດ ເບິ່ງໃນກ້ອງຄືຄົນບໍ່ຫຼາຍພີ່ນ້ອງ ເບິ່ງໜອງ ຜູ້ ຕຶກແຫຫວ່ານກັນໂຄບໆ ພຸ້ນ ພຸ້ນ ໂອ້ຍ ນ້ອຍໆ ພີ່ນ້ອງ ສ່ວນຫຼາຍມີແຕ່ແຫເນາະ ເພາະວ່າເຂົາເຈົ້າຕຶກເອົາປາໃຫຍ່. ລາວຊີຢູ່ພີ້ ສຽງດັງກວ່າໝູ່ ມາບໍ່ຕ້ອງຕາມຫາຍາກ ໄດ້ຍິນສຽງໂລດ ຄັນພໍ່ເຖົ້າສີມາພີ່ນ້ອງ ດັງກວ່າໝູ່ ເປັນຄົນດັງນະ. ພໍ່ຄູ່ແຝດກໍເດ້ ເຫັນແຕ່ຫຼັງນະ ແມ່ນໂລດພີ່ນ້ອງ ຈື່ ພໍ່ໂຕນັ້ນນະມອນ ຕິດກັບພໍ່ເຖົ້າສີ ເຫັນແຕ່ຫຼັງກໍຈື່. ໂຢ ມາແລ້ວ ມາແລ້ວ ໂອ້ ມາຊ້າແທ້. ໂອ້ຍ ຫຼົງທາງ ໂງ່ຂຶ້ນໂງ່ລົງສາມຫຼົບ. ແຕ່ບາດຕຳບິດມັນມີເຮແລ້ວ. ມາແຕ່ເຫິງແລ້ວ ບັກມອນພາຫຼົງທາງ ໂງ່ຂຶ້ນໂງ່ລົງ ສີ່ລົບແລ້ວ. ໂອ້ ນີ້ເດ້ປາເຮົາພີ່ນ້ອງ. ແຫຈັກດ່າງ? ສອງ ດ່າງດຽວ. ແຫດ່າງດຽວກັນ ໄດ້ຫວ່ານປານໃດກໍລໍ. ມັນບໍ່ຮອດບໍ່? ເອົາອີກຊະ ໃຫ້ມັນໄດ້ 15 ໂລຄືຮອບກ່ອນເດີ. ບໍ່ໄດ້ແລ້ວແຫຼະ ເບິ່ງຄັກແລ້ວປາບໍ່ອີກ ຈັ່ງແລ້ວຊິຖືກປາເຂົ້າມາໃຫຍ່ 7 ໂລ. ມີຄົນໄດ້ປາໃຫຍ່ຢູ່. ບໍ່ມີປາໃຫຍ່ ບໍ່ມີປາໃຫຍ່ບໍ່? ໂອ້ຍ ໄປແລ້ວ ແລ້ວບໍ່ມ່ອນ ແຫໂຮງງານບໍ່ເຄີຍເຂົ້າເຝົ້າດອກ. ເຮັດເທົ້າກະແທກປາຕົວນັ້ນນະເຮີ້ຍ ນະ ເລັວ ນັ້ນ ຮຽບຮ້ອຍອີກແລ້ວ. ເຮົາບໍ່ວ່າຂຶ້ນໄຟນີ້ ມີແຕ່ຂຶ້ນເປັນໂຕໂລດ. ບາດລະໂຕ 10 ບາດກໍ 10 ໂຕແລ້ວເດ້. ມຶງເບິ່ງຕີນກູເຮີ້ຍ ມຶງເບິ່ງຕີນກູ. ພຸ້ນ ໂອ້ ຢຽບຮອດປາຄໍ່. ຕີນລະກາ ຕີນລະກາ. ບໍ່ທຳມະດາ. ເສຍແຕ່ບໍ່ຊ້ຳຂອງເຈົ້າຂອງ. ຖ້າເບິ່ງເນາະ ຖ້າເບິ່ງເນາະ ຊິເອົາບັກໄຟຈວດນະ. ໂອ້ຍ ໜ້ານີ້ຢ້ານເກັບຂ້ອຍ 200 ພຸ້ນຢູ່ນີ້. ຖ້າເບິ່ງ ຖ້າເບິ່ງ ຊິເອົາໃຫ້ເບິ່ງບາດນີ້ນະ. ຢ່າພາໂທດ ຢ່າພາໂທດ ໃຫ້ມັນກູດກ່ອນ. ບໍ່ຕ້ອງຫ່ວງນະ ເລື່ອງຕຶກແຫນະ ມີໃຜສູ້ລາວໄດ້ດອກພີ່ນ້ອງ. ນັ້ນ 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 ເຫັນບໍ່ນັ້ນ? ຖ້າເບິ່ງເດີ ຈະບັກ 7 ໂລ ເບິ່ງ. ເຮີ້ຍ ເປີດກ້ອງ ເປີດກ້ອງ ລິວ ເປີດກ້ອງ. ອ້າວ ຂຶ້ນມາເບິ່ງດູຈັກໂຕ. ເປີດກ້ອງ ເປີດກ້ອງ ຊິໂຊໃຫ້ເຂົາເບິ່ງນີ້. ໂອ້ຍ ສູດຂອງມຶງນະ ຊ່ອຍໝ້ອຍ ສູດຂອງກູ ຖ້າເບິ່ງເຮີ້ຍ ຖ້າເບິ່ງ ຖ້າເບິ່ງ ດຽວໃຫ້ເບິ່ງນີ້. ເຊັດ ຖ້າເບິ່ງ ຖ້າເບິ່ງ ຖ້າເບິ່ງ. ນັ້ນ ເອີຍ ສີທອງອີກເລີຍ ສີທອງ. ອັນຢາກໃຫ້ເຂົ້າປາເຂົ້າເຜົານະ ມາເບິ່ງເອົາເດີ ເຜົາແຫເຮົານີ້. ເອີ ຖ້າເບິ່ງ ຖ້າເບິ່ງ ຄືເກົ່ານັ້ນແຫຼະ ດັງນັ້ນນະ. ໄດ້ຮອດສີທອງ ຜົມບໍ່ໄດ້ທຳມະດາ. ເອົາ ຂໍຮ້ານຄຳເລີຍຄັນແນວນີ້. ນີ້ໆ ມາເບິ່ງເອົາໂຕນີ້ ເຜົາແຫແລ້ວກໍຢ່າມາເຂົ້າເຜົານະ. ມາຊິຫວ່ານໃຫ້ນີ້ ຫ້າວຢູ່ພຸ້ນແລ້ວ ເອົາມາໂລດ ຊິຫວ່ານໃຫ້. ໂອ້ ຕຶກ 3 ບາດ ໄດ້ 3 ບາດ. ຫວ່ານມາແລ້ວແມ່. ເອີ ແລ້ວພໍດີ. ແລ້ວຫວ່ານ ເອົາໄວ້ຕິເນາະ. ໂອ້ ລາວຊິທຳມະດາ ລາວຕຶກແຫໃນຄອງຊິເວົ້າຢູ່. ອັນນີ້ຈິບໆແລ້ວດອກ. ເຮົາຫວ່ານ 10 ບາດກໍຫາຍໃຈເສົ້າປານໝາແຫບໆພຸ້ນແຫຼະ. ເອີ ຊິມາປາດຊຽນ. ນີ້ໃສພໍ່ເຖົ້າເລີ? ໄປໆ ຂ້າມທາງພຸ້ນຊັ້ນ. ນີ້ໃສຂອງເຈົ້ານະ? ໂອ້ຍ ເອົາອີກແລ້ວເດ້. ໂອ້ຍ ໂອ້ຍ ເອົາອີກແລ້ວ. ຄືງຽບໆ. ເອົາອີກແລ້ວ. ຖ້າເບິ່ງ ຖ້າເບິ່ງ ຊິເອົາຂຶ້ນໃຫ້ເບິ່ງນີ້. ຖ້າເບິ່ງເດີ ຖ້າເບິ່ງເດີ ຖ້າຫຼຸດ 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 ຖ້າຫຼຸດ. ນັ້ນ ໂອ້ ໂອ້ ໂຄດໝານ. ຊິດຮອດທີ່ເວົ້າໄປເລື້ອຍໆເລີຍເດ້ບາດນີ້. ມາປາບຊຽນ ປົບຊຽນອີກແລ້ວ. ບາດລະໂຕ ບາດລະໂຕເລີຍ. ນີ້ໃສພໍ່ເຖົ້າເລີ ຂອງເຈົ້ານະ? ນີ້ໃສຂອງເຈົ້ານະພໍ່ເຖົ້າເລີ? ນີ້ໃສຖົງນະ? ບໍ່ມີ. ໂອ້ ຕາຍແລ້ວ. ມຸດນ້ຳເອົາໂລດນະຄັນແນວນີ້. ເນາະ ດຶກກວ່າລາວເລີຍຊະ ດຶກໄກປານນັ້ນ. ມັນຄືບໍ່ໄຟຈວດອີກວ່າ ທາງນັ້ນຊິວ່າລັດເອົານີ້. ຜູ້ຢູ່ໃກ້ກັນກໍຈະຕຶກກັນພີ່ນ້ອງ. ພໍ່ນ້ອງເມຍເວລາລາວຕຶກ ລາວຊິບໍ່ຄ່ອຍຍ່າງໄປຊັ້ນໄປໃສມາດອກພີ່ນ້ອງ ລາວຊິຈຶ້ງ ຈຶ້ງຢູ່ບ່ອນເກົ່າ. ໂອ້ຍ ຄືກັນກັບເຮົາໄປຕຶກລອບກ່ອນນະພີ່ນ້ອງ ໄດ້ 15 ກິໂລເນາະ. ໄປຕຶກຢູ່ບ້ານອີ່ຫຍັງເກາະ ນາຈານເນາະ. ບ້ານຫ້ວຍມ່ວງ ຫຼື ນາຈານນີ້ລະ. ປະມານໄດ້ຈັກ 20 ໂລ ແມ່ເຖົ້າ ຈັ່ງຊິເມືອ. ນິໄສໄດ້ຫຼາຍບໍ່? ເມືອໄດ້ປາຫ້າໂຕ. ອໍ ໂອ້ ເຖົ້າລາວໄດ້ຫ້າໂຕ. ໄດ້ຫ້າໂຕ. ປາຈີນເນາະ. ປາຈີນບໍ່ໃຫຍ່ປີນີ້ນະ. ມີແຕ່ປາຈີນກັບປາໃນ ປາປາກ ປີນີ້ປາບໍ່ໃຫຍ່ ປາໃນຄຳກໍນ້ອຍ ແຕ່ເກົ່າໂຕໂລແລ້ວ. ປີແລ້ວນີ້ ປີນີ້ບໍ່ໃຫຍ່ ບໍ່ມ່ວນນຳປາບໍ່ໃຫຍ່ນຳ ເນາະ. ຈັກປີເຂົາເຈົ້າຈະເປີດ? ປີລະເທື່ອນີ້ແລ້ວ. ອໍ ປີລະເທື່ອ. ຄືບ້ານອີ່ຫຍັງເກາະທີ່ເຮົາໄປນັ້ນ 3 ປີ 4 ປີຈຶ່ງເປີດເນາະ. ຫ້ວຍມ່ວງ ເຂົາເຈົ້າຊິປ່ຽນໜອງພີ່ນ້ອງ ເຂົາເຈົ້າມີສາມໜອງເດ້. ເຂົາເຈົ້າມີສາມສີ່ໜອງເດ້. ແມ່ນ ຕຶກຄູ່ປີ ແຕ່ເຂົາເຈົ້າມີໜອງປ່ຽນເດ້. ປີນີ້ລົງໜອງນີ້ ປີໜ້າລົງໜອງນັ້ນ ຈັ່ງຊີ້ນະ. ໄປຢູ່ຄຸ້ມໃດອີກ? ບ້ານມັນເທິງນີ້ນະ ລຸງລັກຂອງເຈົ້ານະ. ໂອ້ ແຮໝານ ໝານຜູ້ດຽວບໍ່ ຫຼືຜູ້ອື່ນໄດ້ນຳນີ້? ພຸ້ນ ເຈົ້າໄດ້ລະ ປາຈີນເນາະ ສ່ວນຫຼາຍ ສ່ວນຫຼາຍມີແຕ່ປາຈີນພີ່ນ້ອງ ເຈົ້າປ່ອຍ ປາຈີນແລະປ່ອຍ ປ່ອຍປາຫຼ້າ. ເອົາມາ ມາລະລົງທາງພຸ້ນອີກໄດ໋ ໂງ່ຂຶ້ນມາໃໝ່ອີກໄດ໋ ໄປຈອດລົດຢູ່ພີ້ບາດນີ້. ແຕ່ກີ້ໄປຈອດລົດຢູ່ພຸ້ນ ຍ່າງລົງມາ ເຂົາເຈົ້າບໍ່ແມ່ນ ເຂົາເຈົ້າວ່າລົງພີ້ ໂງ່ມາພີ້ອີກ. ຫຼົບສີ່ຫຼົບເວີຍ ເພິ່ນຫຼົບຂຶ້ນຫຼົບລົງຢູ່ບ້ານອຸດົມໄຊນະ ບໍ່ຈັກທາງມາ. ເບິດປາຖືກແລ້ວບໍ່ວ່າ. ຜູ້ໃດເຂົາແຕ່ງໃຫ້ພຸ້ນນະ. ໂອ້ ເຂົາເຈົ້າຕຶກກຳລັງເລີ່ມຂຶ້ນ. ພຸ້ນນະ ໄລ່ອອກມາທອດ ກິນມັນໄດ້ຫຼາຍເດ້ ເພາະເຂົາໃຫຍ່ຕົວໜຶ່ງມັນນະ ຜູ້ດຽວກໍໄດ້. ໂອ້ ມ່ວນຂະໜາດພີ່ນ້ອງ. ເບິ່ງຄົນຕຶກທາງພຸ້ນ ເຂົາເຈົ້າສອນນຳເດ້ທາງພຸ້ນນະພຸ້ນ. ໂອ້ ເປັນຊິເລີພີ່ນ້ອງ ເລີຍບາດນີ້ ເລີໄດ້ອີກແລ້ວ. ເບິ່ງທາງພີ້ພີ່ນ້ອງ. ວ້າຍ ຂອງເຈົ້າລະວ່ານເຮັດຫຼິ້ນຢູ່. ເຂົາເຈົ້າສອນແຍງສາມສີ່ດ່າງ. ໄດ້ປາໃຫຍ່ເດ້. ແມ່ບັກຈິມໄດ້ປາຄໍໃຫຍ່ນະ ເບິດໃນໜອງໄດ້ບັກຈິມໄດ້ປາຄໍໃຫຍ່ຜູ້ດຽວນະ. ເດ້ນຳພວກມານ. ມານເດ້ ມັນບໍ່ມີບໍ່ເນາະ ປານວນຈັນໃຫຍ່ເນາະ. ເຂົາເຈົ້າບາງເທື່ອສອນໄປກໍມັນໂດດຈະໜີແຕ່ແຮເນາະ ມັນຫຼາຍຄົນເນາະ. ເມືອແລ້ວບໍ່ຈິມ ຮະ ເມືອແລ້ວ. ປາເທົ່າມັນກໍຊິແລ້ວ ໃຫຍ່ມັນພຸ້ນ ພຸ້ນ. ໂອ້ໂຫ ໃຫຍ່ກວ່າແຂນອີກ ປາດ ຄືຄໍໃຫຍ່ລາວ ແກງແຊບແລ້ວ. ໃຫຍ່ຄັກອີ່ຫຼີ ປາຄໍທຳມະຊາດ. ຢູ່ຫັ້ນບໍ່? ທຳມະດາອີ່ຫຼີພີ່ນ້ອງ ຄໍໃຫຍ່ແຮງ ຈະຢາກສ່ຳຂາ. ພໍຕົວດຽວລາວ. ບໍ່ເທົ່າເລີລະ ຜູ້ໄປຮອດພຸ້ນແຫຼະ. ເພິ່ນນະຍັງບໍ່ທັນໄດ້ຈັກໂຕບໍ່? ໂຕໄວ້ ໄວ້ໃສ່ກະສອບແລ້ວລາວວ່າ. ເວົ້າອີ່ຫຼີ ມຸດໄລ່ທັນຄອນເຮີ້ຍ ຮະ ມຸດໄລ່ເອົາມາແດ່. ມັນເບິດປາແລ້ວ ເອົາເລັວ ໆ ໄດ້ອີກແລ້ວ. ຢູ່ຊັ້ນໃດເຮີ້ຍ ປາບໍ່ໃຫຍ່. ໂອ້ ປາບໍ່ຄ່ອຍໃຫຍ່ປີນີ້. ເຮົາໄປຢູ່ບ້ານອັນຫ້ວຍມ່ວງ ຊິເວົ້າຫຍັງ ປາຈີນຕົກໃຫຍ່ຈົນອຸ້ມ. ພີ່ຕາມເບື້ອງພີ່ ພີ່ນ້ອງ ເຂົາເຈົ້າລົງປີລະຄັ້ງພີ່ນ້ອງ ຢູ່ໜອງອຸດົມໄຊ. ມັນເປີດໃຫ້ຊາວບ້ານມາລົງພີ່ນ້ອງ ດັງລະ 100. ໂອ້ຍ ບໍ່ເທົ່າເລີພີ່ນ້ອງເອີຍ. ເອີ ເອົາມັນຄຸ້ມພຸ້ນ ເອົາເຮັດຂຶ້ນ. ເອີ ເອີ ໃຄຢືມບໍ່ຂຶ້ນມາຕຶກຢູ່ເທິງອັນນີ້ພີ່ເນາະ ໂຍນຜູ້ ມ່ວນຂະໜາດພີ່ນ້ອງ. ຫຼາຍປີ ຫຼາຍຂະໜາດ ແຕ່ວ່າມັນນ້ອຍ ເນາະ. ແມ່ນຢູ່ ມັນນ້ອຍ ຫຼາຍອີ່ຫຼີ. ເຂົາເຈົ້າຕຶກຫຼາຍຄົນກໍມີ ໃຜກໍໄດ້ຫຼາຍຢູ່ເດ້ພີ່ນ້ອງ. ເອີ ໃຜກໍໄດ້ເບິດທຸກຄົນ. ປີແລ້ວນີ້ເຮົາບໍ່ໄດ້ໄດ້ ໃຜກໍໄດ້ ເຫັນບໍ່ນະ? ໄປ ຕັດປາຂາວມັນບໍ່ໃຫຍ່. ເຈົ້າໄດ້ຫຼາຍໂຕລະ ປັດໄວ້ຕິ ໄວ້ໃຫ້ເຂົາເຈົ້າແດ່ເນາະ ວ່າເປັນຄຸ້ມນີ້ກ່ອນເດີ. ອ້າວ ປາ ຄຸ້ມນະ ຄືບໍ່ມີໃຜຫວ່ານ ມັກຢູ່ໄດ້ວາງຕໍ່ໜ້າ ເອີ ວາງແທ້ນະ ມັກຢູ່ໄດ້ປາ. ເອົ້າ ເຂົາເຈົ້າຫວ່ານບໍ່ເຖິງຕໍໃນຫັ້ນນະ ໃນຫັ້ນ. ເຊິ່ງພໍ່ແດງນະ ຄັນຫວ່ານເອົາເຖິງຕໍໃນຫັ້ນຄື ເລີ່ມເມື່ອຍແລ້ວ ສະແດງວ່າເລີ່ມເມື່ອຍແລ້ວ. ບໍ່ຫຼາຍ ນ້ຳຫຼາຍ ເພິ່ນວ່າບໍ່ມີປາໃຫຍ່ ມັນມີປາໃຫຍ່. ອັນນີ້ນະ ເຂົາເຈົ້າໄລ່ດັງລະ 100 ພີ່ນ້ອງ. ຢູ່ບ້ານໄອ້ຫ້ວຍມ່ວງ ເຂົາເຈົ້າດັງລະແສນບໍ ຄືວ່າ ຫຼື 120 ບໍນີ້ເພິ່ນ. ໄປເລັວ ໄປ ເຮັດນະ ຖືກແລ້ວນະ. ເອົາເຮີ້ຍ ເອົາ. ໂອ້ ນີ້ ຖືກແລ້ວເດ້. ວ່າແລ້ວ ໝໍຮອກມັນຢືນເຝົ້າປາ. ໄປ ໄປ ໄປ. ເບິ່ງ ເຈົ້າຈັກໂລ? ປະມານ 10 ເນາະ ປະມານ 10 ກວ່າເນາະ ປະມານ 10 ກວ່າພີ່ນ້ອງ. ໄປ ມີປາຈີນ ປາໄນທອງ ແລ້ວກະຫຍັງ ປາ ສ່ວນຫຼາຍປາຈີນເນາະ ປາປາກ ມີສາມປາພີ່ນ້ອງ ສ່ວນຫຼາຍນະປາຈີນ. ປາເລີ່ມເບິດແລ້ວພີ່ນ້ອງ ດຽວຊິກັບແລ້ວບັດນີ້ ໄດ້ປະມານ 10 ກວ່າໂລນັ້ນແຫຼະ. ສະບາຍດີ ມາພໍ້ອັນລາວອີກແລ້ວພີ່ນ້ອງ ກັບສາວລອຍ. ມາໄກ ອັນມາໄກບ້ານ ແຕ່ວ່າມານກວ່າຄົນໃນບ້ານເຮົາ. ນິໄສຊຸມເຈົ້າໄດ້ຫຼາຍບໍ່? ປານເນາະ. ໂອ້ ຕຶກເອງ. ໂອ້ ຟາດ ໂຄດເກັ່ງເລີຍ ຕຶກເອງພີ່ນ້ອງ. ໄປກັນເດີ. ໂດຍ ເຮົາກໍຊິກັບແລ້ວພີ່ນ້ອງບັດນີ້. ເຫັນບ່າວກໍແກ້ວຢູ່ ແຕ່ວ່າເຫັນລາວຢູ່ໃນນັ້ນບໍ? ຈັກລາວໄປທາງໃດແລ້ວ ຫຼາຍຄົນພາກັນພໍ້ ມາພໍ້ເຈົ້າຂອງບ້ານພີ່ນ້ອງ. ໄປ ກັບເຮົາບັດນີ້. ຜູ້ຍັງໂດດຢູ່ທາງຜູ້. ໂອ້ຍ ເອົານ້ອງເມຍເລາະ ຕຶກເລາະໄປເລື້ອຍໆເມືອ. ເຂົາເຈົ້າລົງແຕ່ ເຂົາເຈົ້າລົງ 9 ໂມງເຄິ່ງພີ່ນ້ອງ. ເຂົາເຈົ້າລົງຊ້າ ເພາະວ່າເພື່ອຄົນມາຫຼາຍຄົນເດ້. ບອຍກໍມາແຕ່ເຫິງແລ້ວ ແຕ່ວ່າຫຼົງທາງ. ເມືອ ເມືອ ບໍ່ມີໝ່ອງໃສ່ແລ້ວເຈົ້ານະ. ພຸ້ນ ພໍ່ສະເຫຼີຍັງບໍ່ໄດ້ຍອມເລີຍເນາະ. ພໍ່ຄູ່ແຝດຕຶກໆ ຍັງງອຍຄ້ອນຕຶກຢູ່ພຸ້ນ. ເຫັນບໍ່ພີ່ນ້ອງພຸ້ນ ງອຍຄ້ອນຕຶກ. ອ້າວ ດຽວຊິກັບກ່ອນພີ່ນ້ອງບັດນີ້ເນາະ. ດຽວຖ້າພໍ່ນ້ອງເມຍຕຶກແລ້ວຊິເມືອ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີພີ່ນ້ອງເນາະ. ມ່ວນເນາະ ຖືວ່າເປີດປະສົບການແລກເນາະ ຫາກໍເຄີຍມາຄັ້ງແລກ. ປີໜ້າກໍຄືຊິມາງ່າຍເນາະ ເພາະວ່າຮູ້ແລ້ວບັດນີ້ເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈເບິ່ງໂຄສະນາໃຫ້ແດ່ເດີເນາະພີ່ນ້ອງ. ຝາກກົດແຊ ກົດຕິດຕາມໃຫ້ແດ່ເດີເນາະ. ໄປແລ້ວ ສະບາຍດີ. ບັນຍາກາດພີ່ນ້ອງ.